नमस्कार बंधुगण, जय श्री गणेश। आपण मानंको आम चैनल स्वागत। आज आपण मानंक पई प्रस्तुत करिछु गणेश पुराण। यह पुराण प्रत्येक दिन श्रवण करने द्वारा जीवन में सकारात्मकता आसे, मानसिक शांति मिले, आत्मविश्वास बढ़े एवं सब प्रकार बाधा विघ्न कष्टरू दूर हुए। भगवान गणेश हेउछंती विघ्नहर्ता। एथिपाई नियमित श्रवण करने द्वारा सब काम बिना बाधारे पूर्ण हुए, बुद्धि और ज्ञान रे वृद्धि हुए एवं सुख समृद्धि प्राप्त हुए। तेबे आसंतो प्रथमे श्री गणेशंकर वंदना करिबा, तापरे गणेश पुराण आरंभ करिबा। जदि चैनल नुआ अछंती चैनल को सब्सक्राइब करी बेल आइकन को प्रेस कर दियंतो। किछि समय हेउ पछे सुनिबाको निश्चय चेष्टा करंतु। श्री गणेशाय नमः। जय जय गणनाथ पार्वती नंदन, एकदंत महाकाय धीरद बदन, सुवर्ण समान कर्ण पृथुल जठर, मनज दनुज देवे पूजित पयर, पूजकर अग्र पूज्य हे शिव नंदन, कर जोड़ी पाद पद्मे करई वंदन, ज्ञान बुद्धि दाता तुम्भे विघ्न विनाशन, निर्मल बुद्धि मो बढ़ु हुआ सुप्रसन्न, ए तुम्भ पुराण वाणी जन हृदय रे, जले तल बिंदु परी संचार स्नेह रे, अज्ञान तिमिर मोर विनाश सत्तर, निर्विघ्न रे उदे कर ज्ञान दिवाकर, आहे देव विनायक अजनी संभूत, तू ही जाणु नाथ संसार गतागत, शिव गण नायक हे देव अग्रे लेखा, वेद विद्या सर्वशास्त्रे अटो पुण्य शाखा, सिद्ध साधक जोगीर तू ही जाणु अंत, जोग मुद्रा भेद मुद्रा तोर गर्भु जात, तोर तहु जानता जे तीन पुरे नाही, चारि वेद आदि अंत अछि तोर तही, निरंजन भजनर तू ही जाणु मूल, अनुभव बुद्धि रे तो पूर्ण वक्षस्थल, प्रसन्न वदन नाथ शिरे दिव्य जटा, कर्णर कुंडल करे नागमणि जटा, अजपा मंतर भेद तू ही जानी पारु, सकल विद्या मानंक तू ही मूल गुरु, चतुर्भुजे सुशोभित बक्ष लंबोदर, तोहर महिमा नाथ अपारु अपार, जेउ दिन प्राणी तोर नाम सुमरई, सकल विघ्न ताहार नाश होई जाई, वेद विद्या आरंभ रे आग तोर पूजा, भो देव देवाधिराजा कर अटु राजा, तू मते प्रसन्न एवे हुओ देव गुरु, तोहर प्रसादे मोर मन बांछा पुरु, सेही प्रसाद रे बारे आज्ञा मते दिय, तब पुण्य पुराणर पद अर्थ कह, हृदय मध्य विश्राम कर मोर आसी, पद अर्थ भेद हृदय कहि दिय बसी, आबर विनती मोर घेन देव स्वामी, तप फल पांछा पूर्ण कर अंतर्जामी,
ଗୁହାରି ସେବା କରୁଛୁ ସ୍ତୁତି ନୁହେଁ ଗତି ମୁକ୍ତି ବେନି ଆଜ୍ଞା କର ମହାବାହୁ। ସ୍ତୁତି ବନ୍ଦାପନା କରି ନ ପାରଇ ଦେବ ମୋହ ଛାର ମାନବନ ଜାଣେ ତୋର ଭାବ। ନମସ୍ତେ ଭୋଦେବ ସ୍ୱାମୀ ଜିତାତ୍ମା ପୁରୁଷ ତୁମ୍ଭର ଶରଣ ଗଲି ପୁରା ଅମାସ। ଚଖାଅ ହେ ଗଣପତି ସେ ଅମୃତ ଲଡ଼ୁ ତବ ପୁଣ୍ୟ କଥା ମୋର ମନେ ଗଡ଼ି ପଡ଼ୁ। ବ୍ୟାସ ଆଦି ନରବର ସିଦ୍ଧ ମୁନି ଗଣ ନାରଦାଦି ଦେବ ବ୍ରହ୍ମ ଋଷି ଅଗଣନ ବ୍ରହ୍ମା ବିଷ୍ଣୁ ମହେଶ୍ୱର ମେଷ ବୃହସ୍ପତି ଚନ୍ଦ୍ର ସୂର୍ଯ୍ୟ ସର୍ବଦେବ ଘେ ନମ ପ୍ରଣତି। ଗଣେଶ ପୁରାଣ ଏହା ଶ୍ରୀକୃଷ୍ଣ ସଧିରେ ଶୁଣାଇଲେ ଦିନେ ଯାହା ଧର୍ମ ଯୁଧିଷ୍ଠିରେ। ସେ ଅମୃତ ସାଗରରୁ କିଞ୍ଚିତ ଆହୁରି କଥା ଛଳେ ଜଣାଇବି କରୁଛି ଗୁହାରି। ଗଣେଶ ପୁରାଣ ଏହି ଏ ପୂର୍ବରସ ଗଣନାଥ ସ୍ମରି ଲେଖେ ବାସୁଦେବ ଦାସ। ଶ୍ରୀକୃଷ୍ଣ ଯୁଧିଷ୍ଠିର ସମ୍ବାଦ। ଯୁଧିଷ୍ଠିର ଉବାଚ ଶୁଣ ଆହେ ସ୍ୱାମୀ ତୁମ୍ଭେ ମଦନ ଗୋପାଳ ନିଖିଳ ବ୍ରହ୍ମାଣ୍ଡ କର୍ତ୍ତା ସର୍ବଲୋକପାଳ। ତ୍ରିଭୁବନ ଜନନାଥ କରୁଣା ସାଗର ସକଳ ସନ୍ତାନ ପ୍ରତି ରଖିଛି ନଜର। ଦିନୁ ଦିନୁ ମୋର ଘୋର ହେଉଛି ବିପତ୍ତି ବିପତ୍ତି ନାଶନ ବାନା ଧରିଛ ଶ୍ରୀପତି। ଆର୍ତ୍ତତ୍ରାଣ ଦିନ ବନ୍ଧୁ ଦେବ ଦେବ ସ୍ୱାମୀ ଦେଖୁଛ ତମ ବିପଦ ତୁମ୍ଭେ ଅନ୍ତର୍ଯ୍ୟାମୀ। କପଟରେ ପଶା ଖେଳେ ରାଜା ଦୁର୍ଯ୍ୟୋଧନ ଜିଣି ମତେ ଛଡ଼ାଇଣ ନେଲା ରାଜ୍ୟଧନ। ବନେ ପୁଣି ତଡ଼ି ଦେଲା ପଡ଼ିଲୁ ଦୁଃଖରେ ଏ ଦୁଃସହ କଷ୍ଟ ସିନା ବନ ଭ୍ରମଣରେ। ବନେ ଭ୍ରମି ନାନା କ୍ଲେଶ ପାଉଛୁ ହେ ହରି ତୁମ୍ଭ ବିନା ଏ ସଙ୍କଟ କେ କରିବ ପାରି। କି ଉପାୟ ରାଜ୍ୟ ଲାଭ ହୋଇବ ଆମ୍ଭର କହ କୃଷ୍ଣ କୃପା ବହି ଶରଣ ସୋଦର। ଶ୍ରୀକୃଷ୍ଣ ଉବାଚ ବୋଇଲେ ଶ୍ରୀହରି ଶୁଣ ହେ ଧର୍ମ ନରେଶ ମଙ୍ଗଳ ହେବ ତୁମ୍ଭର ଘେନ ଉପଦେଶ। ତୁମ୍ଭ ହିତ ଲାଗି ଆମ୍ଭ ଜନ୍ମ ଏ ସଂସାରେ ପାଣ୍ଡବ ସହାୟ ବାନା ବାନ୍ଧିଛୁ ମଥାରେ। ତେଣୁ ଯାହା ବୋଲୁଅଛୁ ଶୁଣ ସ୍ଥିର ମତି ଧୈର୍ଯ୍ୟ ଧରି ଏକ ମନେ ପୂଜ ଗଣପତି। ପୂଜନ୍ତେ ସକଳ ଦୁଃଖ ହୋଇବ ଦୂର କି କରିବ ଦୁର୍ଯ୍ୟୋଧନ ହେଲେ ହେ ନିଷ୍ଠୁର। ଗଣେଶ ପୂଜନେ ସର୍ବ ବିପତ୍ତି ଖଣ୍ଡନ ବିଘ୍ନହର ନାମ ସଦା କର ସଂକୀର୍ତ୍ତନ। ଘୁଞ୍ଚିବି ବିପଦ ପୁଣି ମିଳିବ ସମ୍ପଦ ସୁଖେ ବିହରିବ ରାଜେ ହୋଇ ନିରାପଦ। ଯୁଧିଷ୍ଠିର ଉବାଚ ଏମନ୍ତ ଶ୍ରୀମୁଖ ବାଣୀ ଶୁଣି ଯୁଧିଷ୍ଠିର ତକ୍ଷଣେ ଶ୍ରୀକୃଷ୍ଣ ପାଦେ ହୋଇ নত ଶିର। ବୋଇଲେ ହେ ଭଗବାନ ସେହୁ ଗଣପତି ଅଟନ୍ତି କି ସେ ପୁଣି ଯେ କାହାର ସନ୍ତତି। ଏବେ ଶ୍ରୀକୃଷ୍ଣ ଉବାଚ ଶ୍ରୀକୃଷ୍ଣ କହନ୍ତି ତୁମ୍ଭେ ପରମାର୍ଥବାଦୀ
ଗଣନାୟକ ଦେବ ଅଟନ୍ତି ଅନାଦି। ଶିବଙ୍କ ତନୟ ସେହି ତ୍ରିଲୋକ ବିଦିତ। ତାହାଙ୍କୁ ପୂଜିଲେ ଶୋକ ନଥାଏ କିଞ୍ଚିତ। ଯୁଧିଷ୍ଠିର ଉବାଚ ଏହା ଶୁଣି ଧର୍ମସୂତ ଯୋଡ଼ିବେନି ପାଣି। ବୋଇଲେ ମୋର ବିନତି ଶୁଣ ଚକ୍ରପାଣି। ଗଣପତି ଆଦ୍ୟ ଦେବ କହୁଛ ଆପଣ। ଶିବଙ୍କ ତନୟ ପୁଣି ହୋଇଲେ କେଶନ। ଏହି କଥାରେ ସନ୍ଦେହ ହେଉଛି ମୋର। ବୁଝାଇ ଦିଅନ୍ତୁ ଆହେ ପ୍ରଭୁ ଗଦାଧର। ଶ୍ରୀକୃଷ୍ଣ ଉବାଚ ହସି କହନ୍ତି ଶ୍ରୀକୃଷ୍ଣ ଶୁଣ ଧର୍ମସୂତ। ସେ ଗଣନାୟକ କଥା ଅଟେ ଅଦ୍ଭୁତ। ଆଦିଦେବଙ୍କ ଉପରେ ସେ ଆଦିଦେବ। ଦେବ ପୁରାଣରେ ବୋଲିଛନ୍ତି ମୁନି ସର୍ବ। କଳ୍ପ ଆଦ୍ୟରୁ ଯେ କାଳେ ହୋଇଲା ଜଗତ। ସେ କାଳୁ ଗଣପତିଙ୍କୁ ପୂଜିଲେ ସମସ୍ତ। ତ୍ରିଲୋକ ପୂଜିତ ସେହି ଦେବ ଗଜାନନ। ସୁର ନର ଆଦି ସର୍ବେ ପୂଜନ୍ତି ଚରଣ। ସେହି ଶଙ୍କର ନନ୍ଦନ ବୋଇଲେ ଯେପରି। ସେ କଥା କହୁଛୁ ଏବେ ଶୁଣ ହେତୁ କରି। ପ୍ରାତେ ଶ୍ରୀ ଗଣେଶ ନାମ କରିଲେ ସ୍ମରଣ। ବାସୁଦେବ କହେ ବିଘ୍ନ ହେବ ବିମୋଚନ। ଆହେ ସାଧୁ ଜନ ମାନେ ତାଙ୍କୁ କର ଲୟ। ଅଜ୍ଞାନ ଦୋଷକୁ ତୁମ୍ଭ ନ ରହିବ ଭୟ। ପାର୍ବତୀ ନାରଦ ସମ୍ବାଦ ଓ ଶିବ ମୁଣ୍ଡମାଳା ଧାରଣ କଥା। ଏଥୁ ଅନ୍ତେ ସାଧୁ ଜନେ ଶୁଣ ମନ ଦେଇ। ଏହିଠାରୁ ଗ୍ରନ୍ଥାରମ୍ଭ କରୁଅଛି ମୁହିଁ। ଗିରିବର ସୁନ୍ଦର ଯା ନାମଟି କୈଳାସ। ଯହିଁ ସେ ହର ପାର୍ବତୀ କରନ୍ତି ବିଳାସ। ଦିନେ ରାମ ନାମ ଜପି ପ୍ରଭୁ ଭୋଳାନାଥ। ଚଳିଲେ ଆନନ୍ଦ ମନେ ସ୍ଥାନକୁ ଏକାନ୍ତ। ଏସନ ସମୟେ ଦେବୀ ଗିରିଶ ନନ୍ଦିନୀ। ବସିଛନ୍ତି ନିଜାଳ ଏ ଜଗତ ମୋହିନୀ। ଅକସ୍ମାତେ ଉପଗତ ହୋଇଲେ ନାରଦ। ତାଙ୍କୁ ଦେଖି ଉଭା ହୋଇ ବନ୍ଦିବେନି ପଦ। ପାର୍ଶ୍ୱଦ କପାର ପୁଛି କୁଶଳ ବଚନ। ବୋଇଲେ ଧନ୍ୟ ହୋଇଲା ମୋହର ଜୀବନ। ଆସନ ଦେଇଣ ପାଦ ଉଦଙ୍କ ପାଇଣ। ଯଥାବିଧି ଶିଷ୍ଟାଚାର କରି ସମାପନ। ପୁଛିଲେ ବିନୟ କର ଯୋଡ଼ି ଭଗବତୀ। ତବ ଆଗମନେ ଆଜି ପୁଲକିତମତି। କି କାରଣେ ବିଜେ କଲ ହେ ବ୍ରହ୍ମାତନୟ। ଫେଡ଼ି କହନ୍ତୁ ସଦୟ ଯାଉ ମୋ ସଂଶୟ। ଶୁଣି ନାରଦ ବୋଇଲେ ଧୀରେ ମୃଦୁ ବାଣୀ। ଯେ କାରଣେ ଆଗମନ ଶୁଣ ଗୋ ଭବାନୀ। ବ୍ରହ୍ମପୁରେ ବହୁଦିନ ଗଲା ମୋର ଭୀତି। ତେଣୁ ଏ ଜୀବନେ ମନେ ଜନ୍ମିଲା ପ୍ରୀତି। ଏକ ସ୍ଥାନେ ସଦାବାସ ବିରକ୍ତି କାରଣ। ଏ କାରଣେ ଶାନ୍ତ ସ୍ଥାନ କଲୁ ଅନ୍ୱେଷଣ। ଜଗତ ଜୀବନ ଶିବ ପୁର କୈଳାସ। ଜଗତ ଜନନୀ ଯହିଁ କରନ୍ତି ବିଳାସ। ଆଶ୍ୱାସ ଶାନ୍ତି ଉଲ୍ଲାସ ହେବ ଏହିଠାରେ। ଆସିଅଛୁ ସଦା ଶିବ ଦର୍ଶନ ଆଶାରେ। ଯେହୁ ସଦାନନ୍ଦ ଜ୍ୟୋତି ତୁମ୍ଭରି କୃପାରେ। ପିଉଛନ୍ତି ବ୍ରହ୍ମାନନ୍ଦ ରସ କୃପାରେ। କାହା
ଚାହାନ୍ତି ସେ ତବ ପତି ହେ ଶୈଳ କୁମାରୀ। ଦେଖୁନାହିଁ କାହିଁଛନ୍ତି କହ କୃପା କରି। ବୋଇରେ ଭବାନୀ ତୁମ୍ଭେ ଶୁଣ ମୁନୀଶ୍ୱର, ଯାଇଛନ୍ତି ସ୍ନାନ ସୂଚି ପାଇଁ ମହେଶ୍ୱର। ନାରଦ ବୋଇଲେ ତହୁଁ ସୁମଧୁର ବାଣୀ, ଶୁଣ କହୁଅଛି ତୁମ୍ଭ ପତିଙ୍କ କାହାଣୀ। ତୁମ୍ଭ ପ୍ରତି ଯେଉଁ ସ୍ନେହ ଥାଏ ତାହାଙ୍କର, ସେ ବିଷୟ କହେ ଶୁଣ ଆଗରେ ତୁମ୍ଭର। ଯେ ମୁଣ୍ଡମାଳ ଈଶ୍ୱର ବକ୍ଷରେ ବହନ୍ତି, ନଥିବ ସେ କଥା ତୁମ୍ଭେ ଜାଣି ଆଗ ସତୀ। ଯେତେ ବାର ତନୁ ତ୍ୟାଗ ତୁମ୍ଭର ହୋଇଛି, ସେତେ ଗୋଟି ମୁଣ୍ଡ ତାଙ୍କ ମାଳରେ ରହିଛି। ପାର୍ବତୀ କହିଲେ ମୋତେ ଏହା ଅଗୋଚର, ଆଚମ୍ବିତ ମଣୁ ଅଛି ଆହେ ମୁନିବର। ନାରଦ କହିଲେ ମାତ ମିଛ କହୁନାହିଁ, ପତିଙ୍କି ପୁଛନ୍ତୁ ତାହା ପାରନ୍ତି ସେ କହି। ଏହା କହି ଅନ୍ତର୍ହିତ ନାରଦ ହୋଇଲେ, ସ୍ନାନ ସାରି ମହାଦେବ ସେଠାରେ ମିଳିଲେ। ମୁନିବର ନାରଦଙ୍କ ଏ ଅଦ୍ଭୁତ ବାଣୀ, ଶୁଣି ବସିଛନ୍ତି ଅତି ବିଷାଦ ଭବାନୀ। ଏ ସମୟ ସ୍ନାନ ସାରି ଦେବ ପଶୁପତି, ବାହୁଡ଼ିଲେ ନିଜ ପୁରେ ଆନନ୍ଦିତ ମତି। ବସିଛନ୍ତି ଯହିଁ ଦେବୀ ଶୈଳେନ୍ଦ୍ର ନନ୍ଦିନୀ, ମୁନିବାଣୀ ହିମାଚ୍ଛନ୍ନ ପରାୟଣଳିନୀ। ମଳିନ ଦିଶେ ଶ୍ରୀମୁଖେ ପଡ଼ିଅଛି କାଳି, ସେ ଭିତର ପୁରେ ବିଜେ ସୁଧାଂଶୁ ମଉଳି। ଉମାଙ୍କ ବିଷର୍ଣ୍ଣ ମୁଖ ଦେଖିଣ ଶଙ୍କର, ପଚାରନ୍ତି ମୃଦୁ ସ୍ୱରେ ହୋଇଣ କାତର। କି କାରଣେ ଦୁଃଖ ମନେ ବସିଛ ସୁନ୍ଦରୀ, ମଳିନ ଦିଶୁଛି କିମ୍ପା ମୁଖେନ୍ଦୁ ତୁମ୍ଭରି। ତୁମ୍ଭେ ଗୋ ଭବାନୀ ମୋର ଜୀବର ଜୀବନ, ଏଣୁ ସଦା ଶିବ ନାମ ମଙ୍ଗଳ କାରଣ। ସଦାନନ୍ଦ ପତି କରି ରଖିଛ ନିତ୍ୟରେ, ଆଜି ବିନା ଶିବ ତାହା ବସି ବିଷାଦରେ। ସତ କହ ସତୀ ମୋହି ଯୁଗ ଯୁଗାନ୍ତରେ, ଏମନ୍ତ ଭାବ ତୁମ୍ଭର ଦେଖି ନାହିଁ ଥରେ। ତହୁଁ ମା ଶିବ ପଦେ କରିଣ ପ୍ରଣତି, ସଂଶୟ ଗୋଟିଏ ମୋର ଶୁଣ ପ୍ରାଣପତି। ତୁମ୍ଭର ହୃଦୟ ରାଜେ ଯେଉଁ ମୁଣ୍ଡମାଳ, ସେ କାହାର ମୁଣ୍ଡ ତାହା ମୋ ଆଗରେ ବୋଲ। କାହୁଁ କେବେ ଭିଆଇଛ କୁହନ୍ତୁ ବିସ୍ତାରୀ, ସେ ଲାଗି ମୋ ମନେ ଶଙ୍କା ଲାଗେ ତ୍ରିପୁରାରୀ। ଶଙ୍କର ବୋଲନ୍ତି ଏହା ପୁଛିଲ କିମ୍ପାଇଁ, କିଏ ସେ ତୁମ୍ଭର ମତି ଦେଲା ଗୋ ଭୁଲାଇ। ମୁଣ୍ଡମାଳ ବହିବାମ ଶୁଣ ଗୋ ଭବାନୀ, ଏବେ ସେ କଥାର ତତ୍ତ୍ୱ ବୁଝ ଗୋ ମାନିନୀ। ଯେତେ ଯେତେ ଅବତାର ହୋଇ ତୁମ୍ଭର, ଶ୍ରୀରାମ କୃପାରେ ତୁମ୍ଭ ସଙ୍ଗେ ବିଭାଘର। କାଳକ୍ରମେ ତୁମ୍ଭେ ଯେବେ କର ଦେହ ତ୍ୟାଗ, ସେ କାଳେ ତୁମ୍ଭର ଶିର ମାଳା କରୁ ଆଗ। ଯେତେକ ଜନ୍ମ ତୁମ୍ଭର ହେଲା ଗୋରୁଦ୍ରାଣୀ, ସେତେକ ଜନ୍ମର ମୁଣ୍ଡ ମୋ ହୃଦୟ ଆଣି। ମାଳାକାରେ ଧରି ଅଛୁ ନ କର ସଂଶୟ, ଜନ୍ମ ଜନ୍ମାନ୍ତରେ ତାହା ବହେ ମୋ ହୃଦୟ। ଏହା ଶୁଣି ଭଗବତୀ ଗିରିଶ ନନ୍ଦିନୀ,
କହିଲେ ସଧୀରେ ବାଣୀ ପତି ବିନୋଦିନୀ। ହେ ନାଥ ତୁମ୍ଭର ଜନ୍ମ ନାହିଁ କି କାରଣେ, ଅନେକ ଜନ୍ମ ମୋହର ହେଲା ବା କେଶନେ। କେଉଁ ଦୋଷେ ଜନ୍ମ ମୋର ହୁଏ ବାରମ୍ବାର, ସେ କଥା ବିସ୍ତାରି ପ୍ରଭୁ କହ ଆଗେ ମୋର। ଭବାନୀ ବଚନ ଶୁଣି ମୌନେ ଶଙ୍କର, ହୃଦୟ ସୁମରି ନିଜ ପ୍ରଭୁ ରଘୁବର। ରାମ ନାମ ବୀଜ ମନ୍ତ୍ର ହୃଦୟରେ ଧରି, ଶୁଣାଇଲେ ଭବାନୀଙ୍କୁ ସକଳ ବିସ୍ତାରି। ପୁଛିଲ ଜନ୍ମ ବୃତ୍ତାନ୍ତ ଯାହା ତୁମ୍ଭେ ମୋତେ, ଆମ୍ଭ ଜନ୍ମ ସକବାର କିମ୍ପା ଏ ଜଗତେ। ବାରମ୍ବାର ଜନ୍ମ ତୁମ୍ଭେ ଲଭିଛ କିମ୍ପାଇଁ, ଏ ପ୍ରଶ୍ନର ଉତ୍ତର ମୁଁ ରଘୁନାଥ ଧ୍ୟାଇ। ଦେଉଛି ଯାହା ସେଥିରେ ହୁଅ ସାବଧାନ, ମୋର ହୃଦୟ ସଦା ବାସ କରେ ରଘୁନାଥ। ରଘୁନାଥ ବୀଜ ମନ୍ତ୍ର ମୋ ହୃଦୟ ଧନ, ତେଣୁ ମୋର ଜନ୍ମ ନାହିଁ ନୁହେଁ ମୁଁ ନିଧନ। ସେହି ବୀଜ ମନ୍ତ୍ର ଗୋଟି ଅଳ୍ପକେ ପ୍ରକାଶ, ହୋଇବାରୁ ମୋର ହୃଦୟ ଜନ୍ମାନ୍ତର ନାଶ। ଗିରିଜା ବୋଇଲେ ତହୁଁ ଯୋଡ଼ିବେନି କର, ଆହେ ବିଶ୍ୱନାଥ ଶୁଣ ବିନତି ମୋହର। ଶ୍ରୀଚରଣ ଦାସୀ ବୋଲି ମୋରେ କୃପା ବହି, ସେହି ବୀଜ ମନ୍ତ୍ର ମୋତେ ଏବେ ଦିଅ କହି। କଳା କି ଶ୍ୟାମଳ ସେହି କେଉଁ ବର୍ଣ୍ଣ ତାର, ତାକୁ ସାଧିକେ ହୋଇଛି ଅଜର ମୋର। ବାସୁଦେବ କହି ଶୁଣ ହେ ବିଜ୍ଞାନ, ଗତିଦାୟକ ଟଇ ଗଣେଶ ପୁରାଣ। ପାର୍ବତୀଙ୍କ ଶିବଙ୍କ ବ୍ରହ୍ମଜ୍ଞାନ ଉପଦେଶ। ବୋଇଲେ ଶଙ୍କର ତହୁଁ ଶୁଣ ମମ ବାଣୀ, ଅଗମ୍ୟ ବ୍ୟକ୍ତ କଥା ପୁଛିଲ ଭବାନୀ। ଶ୍ରୀରାମଙ୍କ ବୀଜ ମନ୍ତ୍ର ମୋ ହୃଦ ମନ୍ଦିର, ସ୍ମରଣୀୟ ମାତ୍ର ସିନା ଅନୁକ୍ତ ବାଣୀର। ଗୋପନୀୟ ହେଲେ ମଧ୍ୟ ତୁମ୍ଭର ଭକ୍ତିରେ, ପ୍ରକାଶ କରିବୁ କେନେ ନିଷେଧ ବିଧିରେ। ଯେବେ ଅବା ଶ୍ରଦ୍ଧା ବଳି ଅଛି ଗୋ ଭବାନୀ, କେଉଁ ପରି ପ୍ରକାଶିବୁ ସେହି ତତ୍ତ୍ୱବାଣୀ। ଅସଂଖ୍ୟ ଜୀବ ବ୍ରହ୍ମାଣ୍ଡେ ରହିଛନ୍ତି ଘୋଟି, ଶୁଣିଲେ ସେ ବୀଜ ମନ୍ତ୍ର ମୋର ହେବେଟି। କିପରି ତୁମ୍ଭଙ୍କୁ ସେହି ମନ୍ତ୍ର ଶୁଣାଇବୁ, ଅବିଧି କରମ କଲେ ଦଣ୍ଡିତ ନହିବୁ। ଉପାୟ ନ ଦେଖି ଘାଣ୍ଟି ହେଉଛୁ ମନରେ, ଅମର ହୋଇବେ ଯେହୁ ଶୁଣିଲେ କର୍ଣ୍ଣରେ। ତହୁଁ ଭଗବତୀ ବାଣୀ ବୋଇଲେ ସଧୀରେ, ଆହେ ପ୍ରଭୁ ଯେତେ ଜୀବ ଛନ୍ତି ଏ ଗିରିରେ। ସେ ସକଳ ଜୀବ ଏଥୁ ଦେଲେ ଘଉଡ଼ାଇ, ନିରୋଳା ହୋଇଲେ ମନ୍ତ୍ର ଦେବେଟି ଶୁଣାଇ। ତବ ପରେ ମହାଦେବ କ୍ରୋଧ ମନ କରି, ଜୀବଗଣେ ଘଉଡ଼ାନ୍ତେ ଗଲେ ଅପସରି। ପିମ୍ପୁଡ଼ି ପ୍ରଭୃତି ଜୀବ ଯହିଁ ତହିଁ ଗଲେ, ଆଉ ସବୁ ପକ୍ଷୀ ଜୀବ ଉଡ଼ି ପଳାଇଲେ। ଗିରିକୁ ଦେଖିଲେ ଯହୁଁ ହେଲା ଜୀବ ଶୂନ୍ୟ, ଶଙ୍କର ଆନନ୍ଦ ଭରେ ହୋଇଲେ ମଗନ। କୃପା ବହି କୃପାନାଥ ବସିଲେ ଆସନେ, ଭବାନୀ ପୁଛିଲେ ମନ୍ତ୍ର ଆନନ୍ଦିତ ମନେ। ଯେଉଁ ତରୁ ତଳେ ବସିଥିଲେ ଉମାପତି, ତହିଁ ଏକ ଶୁକ ପକ୍ଷୀ କରିଛି ବସତି।
ସେହି ତରୁପରେ ସୁକ ଅଣ୍ଡାଟିଏ ରଖି ସେଦିନ ସେ ଉଡ଼ିଗଲା କେହି ଯେ ନ ଦେଖି। ନିର୍ଜନ ସ୍ଥାନ ବୁଝିଣ ପ୍ରିୟା ମୁଖ ଚାହିଁ କୋଳରେ ବସାଇ ହର ହର ଶୀତ ହୋଇ ହସ ହସ ହୋଇଣ ସେ ବୋଲନ୍ତି ଗୋ ଶୁଣ କଳା କି ଶ୍ୟାମଳ ବର୍ଣ୍ଣ ପୁଛ ବ୍ରହ୍ମ ଜ୍ଞାନ ତହିଁର ବୃତ୍ତାନ୍ତ ମାନ ଶୁଣ ପ୍ରାଣ ସହି ବ୍ରହ୍ମ ପୁରୁଷ ବୋଲି ସେ ଶୁକ୍ଳାମ୍ବର ଦେଇ ପୁଛିଲୁ ଯେ ରୂପରେଖ ମୂର୍ତ୍ତି ବର୍ଣ୍ଣ ତାର ଅରୂପ ନୁହଁ ରୂପେ ନାହିଁ ପଟାନ୍ତର 500 କୋଟି ବସୁଧା ତାର ଯେତେ ସ୍ଥାନ ଅଛିଦ୍ର ଭାବେ ବ୍ୟାପିଛି ଅଣାକାର ବ୍ରହ୍ମ ଅବ୍ୟକ୍ତ ଅଖିଳ ବାସ ନାମୟ ହରି ଅନନ୍ତ କୋଟି ଜୀବଙ୍କ ହୃଦେ ବିଜେ କରି ସ୍ତ୍ରୀ ବା ପୁରୁଷ ବୋଲି ପୁଛା କଲୁ ସହି ସ୍ତ୍ରୀ ଅଙ୍ଗ ସେହି ଜାଣ ପୁରୁଷଟି ସେହି ଦେଖ ତୋର ହୃଦେ ଥାଇ ଶୁଣେ ସବୁ କଥା ମୋ ହୃଦେ ଥାଇ କହୁଛି ସକଳ ବାରତା ଶୁଣ ହେମନ୍ତ ପୁରୁଷ ମହିମା ତୁ ଏବେ ସତର ଯତମ ଗୁଣେ ଅଛି ସର୍ବଜୀବେ 50 ପାଖୁଡ଼ା ପଞ୍ଚଭୂତ ଅଷ୍ଟଦଳ ଷଡ଼ଚକ୍ର ଭେଦ ସ୍ମରେ ତ୍ରିନାଳ ମୃଣାଳ 12 ମାତ୍ରା 50 ଅକ୍ଷରୁ ଅଲଗା ତାହାକୁ ଚିହ୍ନିଲା ପ୍ରାଣୀ ଲୋଭେ ମୁକ୍ତି ମାର୍ଗ ଯୋଗ ସାଧନାରେ 10 ଦ୍ୱାର ନ ଫିଟାଇ ଉନ୍ମୁଖ ଧ୍ୟାନେ ବେନି ପାଦ ଲେଉଟାଇ ମୂଳ କମଳକୁ ଭିଡ଼ି ଟେକିବ ଜାଣି ଶୋଷମ୍ନା ରୁନ୍ଧିବ ନାଳେ ପୁରାଇଣ ପାଣି ତ୍ରିବେଣୀ ଘାଟ ଉପରେ କାଉଁରୀ ମଣ୍ଡଳ ଅଷ୍ଟଗିରି ମଧ୍ୟେ ବସି ଜାଳିବ ନଳ ଇଅଁଳା ପିଅଁଳା ବେନି ପାରିବ କବାଟ ନିରଞ୍ଜନ ଗୃହ ମଧ୍ୟେ ପରମହଂସ ଭେଟ ଗୋଲାହାଟରେ ପଶିଣ ଶଙ୍ଖ ନାଳେ ଖେଦି ବୋହଇ ଅମୃତ ନଦୀ ନବଦ୍ୱାର ଭେଦି ଅମର ସରୋବରେ ଯେ ପୁରାଇବ ପାଣି ବ୍ରହ୍ମରନ୍ଧ୍ରରେ ଦେଖିବ ତହିଁ ଦିନ ମଣି ଚକ୍ରାକାରେ ହଂସ ଯେବେ ବୁଲେ ସରୋବରେ ମନକୁ ରଖିବ ଯେବେ ଚୈତନ ପରେ ସହସ୍ର କମଳ ମଧ୍ୟେ ଭ୍ରମର ଯେ ଭ୍ରମୀ ସେ ସ୍ଥାନ ମଧ୍ୟେ ଆସିନ ନିରାକାର ସ୍ୱାମୀ ଜଳାଇବ ଯେ ଦେହୁଡ଼ି 16 ଦ୍ୱାର ଭେଦି ଷଡ଼ଚକ୍ର ନିରୋଧିବ ମେରୁଦଣ୍ଡ ରୁନ୍ଧି ଅଷ୍ଟଦଳ ଚିହ୍ନ ଯେବେ ବାତ ଚଳାଇବ 11 ଦ୍ୱାର ମୁଦିଲେ ହଂସ ଯେ ନ ଯିବ ପ୍ରାଣ ପବନ ଭିତରେ ଅପାନ ପୁରାଇ ତ୍ରିବେଣୀ ସଙ୍ଗମ କରି ସମତୁଲେ ରହି ପିଣ୍ଡ ଯେ ତାଳୁକା କଣ୍ଠ କପୋଳ ଏ ଚାରି କପଟ ପାରି ସାଧିବ ବସି ମନେ ଧରି ମନ ପବନ ଚୈତନ୍ୟ କରିବ ଯେ ତେବେ ସେ ଦେଖିବ ନିରାକାର ପଦ୍ମମୁଖ ଜୀବଠାରୁ ବ୍ରହ୍ମ ଯାଏ ବି ଯେ ଚାପ ପାଣି ଦେଖିଣ ସର୍ବ ସମାନ କରି ମନେ ଗୁଣି ଯେ ଶ୍ରୀହଟ ପାଟଣାରେ ରଖିବ ପବନ ଶାନ୍ତି ହୋଇ ରହିବଟି ତାର ପଞ୍ଚମନ ନିଶିଦିନ ହୁଏ ଘେନି ରବି ଚନ୍ଦ୍ରମାକୁ
भव भय तुटी जाई चिन्हिले ताहाकू काल कमलर घरे निरंजन दास स्वप्न सुसुप्ति जाग्रते होइछि प्रकाश अष्टांग जोग साधंती तहि सिद्ध मूर्ति 84 खंड ज्ञान भिन्न भिन्न प्रति शून्यर भितरे अछि महाशून्य रही परम शून्य से शून्य उपरकु कही समाधि आत्मा परम आत्मा मध्य स्थिति से समाधि आत्मा मध्य उदे सप्त ज्योति आकार कार आउ ओंकार मकार सकार कार घेनी जागिब कार एहि रूपे सप्त ज्योति शुण प्राण सही एहांत घेनीण विजे प्रभु भावग्राही मन पवन बिंदुए देह को धारणा एहांक उपरे आत्मा अटे जग जीणा से आत्मा जगत जाक छइया बोरी आत्माटी गो तत्व शाखा जीव सबु करी आत्मार परते हेले ब्रह्म ज्ञान जानी आत्मा को चिन्हिला लोक मृत्यु पारे जीणी जीवात्मा परम आत्मा बोलिटे हाकू जीव को चिन्हिले सखी पार परम को चैतन द्वारे जेबे नेत्र थकाइब परम को घेनी जीव सुखे विहरिब 84 खंड ज्ञान आदि अंत करी कहन्ति जे सदा शिव शुणन्ति गौरी एथु अनंतरे सुख डिंब गोटी फुटी ज्ञान वासना लागिता शरीर पालटी तापरे जाहेला शुण युधिष्ठिर राय जाहेबार अछि ताहा हेबटी निश्चय अन्यथा नुहोई एहा विधिर विधान सुकंडा काले पुणी हेले मुनि जन्म सुखदेव जन्म जेउ बीज मंत्र शिव उमांकु शुणांती अंडा बीज ताहा शुणिबाकु दिए मोती कहन्ते शुणन्ते अंडा फुटी छुआ जात से बेलकु होइलाणी 12 वर्ष गत जेउ जेउ मंत्र शिव देले टीउमाकु ताहा सबु शुणु थाए अंड जमनकु 12 बरस जहु होइला अतीत उमा को एकाले लागे आलस्य बहुत निद्रा घारन्ते शोइले देवी तत्क्षणी हूँ करी से मंत्र शुणे सुख हर्षे पुणी हूँ नमिषन्ते शब्द देव पंचानन प्रिया मुख को श्रद्धारे कले निरीक्षण देखिले पार्वती घोर निदे शोइछन्ति चेताई कहन्ति तांको देव पशुपति जहा कहूथिली ताहा सबु शुणिछत कियबा निद्रारे प्रिया थिला विमोहित पार्वती कहिले नाथ शुणु शुणु मुहि निद्रा घारिला मो नेत्रे पड़िली मो सोई कृपा करी कह नाथ जोड़ू अछि कर आउ थरे शुणाओ मो कर्णे तुम भोगीर प्रिया बाके बोइले को देव महेश्वर न शुणिबा लोक केबे करे हुंकार तहु मा बोइले मुहु करी तो नाही किस जेथि मध्यरे गल प्रभु कही
ଶୁଣି ନାହିଁ ତୁମ୍ଭ ବାଣୀ ମୁଁ ତ ଶୋଇଥିଲି। କି ପ୍ରକାରେ କହ ପ୍ରଭୁ ହୁଁ ହୁଁ ଶବ୍ଦ କଲି। ଦେଖ ପ୍ରଭୁ କେହି ଜୀବ ଅଛି କି ଏଠାରେ। ଏହା ଶୁଣି ଶିବ ଧ୍ୟାନ ଲଗାନ୍ତେ ସେଠାରେ। ଜାଣିପାରିଲେ ସେ ଧ୍ୟାନେ ଏକ ଶୁକ ପକ୍ଷୀ। ସର୍ବବୀଜ ମନ୍ତ୍ର ଶୁଣି ହୁଁ ହୁଁ ମାରୁଥାନ୍ତି। ତକ୍ଷଣେ ବୃକ୍ଷରେ ବସି ରାବେ ପକ୍ଷୀ ବର। ତାହା ଦେଖି ମହେଶ୍ୱର ହୋଇ ଚମତ୍କାର। ବିରାଜନ୍ତି ଜୀବ ଏଥେ ନଥିଲା ତ ପୁଣି। ଶୁଣିଲା ପାପିଷ୍ଠ କାହୁଁ ଆସି ଜ୍ଞାନ ବାଣୀ। ମୁଁ ଯେବେ ନ ମାରି ଏହା ଛାଡ଼ିବନି କର। ଆଜଉ ହେଲା ଏ ନିଶ୍ଚୟ ଅଜର ମୋର। ଗୋପତ ଜ୍ଞାନକୁ ମୋର ପଦାରେ ଢାଳିବ। ବଜନ ବନଜନ୍ତୁ ସଙ୍ଗେ ମିଳି ପ୍ରଘଟ କରିବ। ସ୍ୱଭାବେ ତ ମୃଢ଼ହୀନ ଅଟେ ପକ୍ଷୀ ଜନ୍ତୁ। ଏକିସ ଜାଣିବ ଭଲ ମନ୍ଦ ଜ୍ଞାନ ତତ୍ତ୍ୱ। ଏହାକୁ ରଖିଲେ ଭଲ ନାହିଁ ଏ ସଂସାରେ। ଧଇଲେ ନିଶ୍ଚୟ ମାରି ଦହିବି ଅଗ୍ନିରେ। ଅସ୍ଥି ଚର୍ମ ମାଂସ ଲୋମ କିଛି ନ ରଖିବି। ନିଶେଷ କରି ଏହାକୁ ଭସ୍ମ କରିଦେବି। ଏତେ ବିଚାରିଣ ହର ଉମା ମୁଖ ଚାହିଁ। ବୋଇଲେ ସଖୀରେ ଚଳ କପିଳାସ ଭୂଇଁ। ମୁହିଁ ତତେ ଜ୍ଞାନ ଆଜ ଶୁଣାଇଲି ଯେତେ। ତୁମ୍ଭେ ନ ଶୁଣ ଏ ପକ୍ଷୀ ଶୁଣିଲା ସାକ୍ଷାତେ। ଦେଖ ନ ଶୁଣିଲା ପ୍ରାୟ ବସିଲା ବୃକ୍ଷରେ। ଏହାକୁ ନ ମାରି ମୁହିଁ ନ ଯିବିଟି ପୁରେ। ଏବେ ତୁମ୍ଭେ ପ୍ରିୟ ସହି ହୋଇ ଦିବ୍ୟ ବେଶ। ବୃଷଭ ପିଠିରେ ବସି ଚଳ କୈଳାସ। ଏତେ ବୋଲିଣ ଈଶ୍ୱର ବୃଷଭ ସୁମରି। ଆସନ ଟଳିଲା ତାର ଆସେ ଶୀଘ୍ର କରି। ହର ଉମାଙ୍କର ପାଦେ ନମିଲା ବୃଷଭ। କଲ୍ୟାଣ ବାଞ୍ଛା କରିଣ କହନ୍ତି ଯେ ଶିବ। ତୁ ଏବେ ଆହେ ବୃଷଭ ଶୁଣ ମୋର ବାଣୀ। କୈଳାସକୁ ତୁ ଚଳ ଘେନି ଗୋସାମଣି। ଈଶ୍ୱର ବଚନ ଶୁଣି ବୃଷଭ ସନ୍ତୋଷ। ପାର୍ବତୀଙ୍କି ଘେନି ଯାଇ ମିଳେ କୈଳାସ। ତହିଁ ଉତ୍ତାରୁ ଶଙ୍କର ବୃକ୍ଷ ଶିଖେ ଉଠି। ପକ୍ଷୀକି ଧରିବେ ବୋଲି ବଢ଼ାଇଲେ ମୁଷ୍ଟି। ଚହଟି ବୋଇଲା ପକ୍ଷୀ ଈଶ୍ୱରଙ୍କୁ ଦେଖି। ଶୂନ୍ୟ ଉଡ଼ିଗଲା ବେନି ଡେଣାକୁ ସେ ଟେକି। ତାହା ଦେଖି ସଦାଶିବ ମହାକୋପ ହୋଇ। ବୃକ୍ଷରୁ ଖସିବା ଦେଖି ଉପରକୁ ଚାହିଁ। ଡାକନ୍ତି କେଣେ ଆଜ ତୁ ଯିବୁ ହୀନ ଜନ୍ତୁ। ମୋତେ ଲୁଚି କାହିଁ ପଶି ରଖିବୁ ତ ମୃତ୍ୟୁ। ଏତେ ବୋଲିଣ ଈଶ୍ୱର କୋପ ଭର ହୋଇ। ସେ ପକ୍ଷୀର ପଛେ ପଛେ ଗଲେ କଗୁଡ଼ାଇ। ଉଡ଼ି କରି ଶୂନ୍ୟ ମାର୍ଗେ ପଳାଉଛି ପକ୍ଷୀ। କେତେ ମଣ୍ଡଳ ବୁଲିଲା ନ ପାରେ କେ ରଖି। ସାର ମଣ୍ଡଳ ଯେ ସତ୍ୟ ମଣ୍ଡଳ ଭ୍ରମିଲା। ସ୍ୱର୍ଗ ମଣ୍ଡଳ ଯମ ମଣ୍ଡଳରେ ମିଳିଲା। ଗୋଲାପ ମଣ୍ଡଳ ଶୂନ୍ୟ ମଣ୍ଡଳକୁ ଘେନି। ତାରା ଚନ୍ଦ୍ର ସୂର୍ଯ୍ୟ ଏହି ମଣ୍ଡଳ ଯେ ତିନି। ଦେବ ଧ୍ରୁବ ପୁଣି ବିଷ୍ଣୁ ମଣ୍ଡଳଟି ଜାଣ। ଶିବ ଗୋବତୀ ଯେ ଊର୍ଦ୍ଧ୍ୱ ମଣ୍ଡଳେ ଭ୍ରମୀଣ। ବ୍ରହ୍ମ କାଉଁରୀ ନିର୍ଗୁଣ ମଣ୍ଡଳେ ପଶିଲା। ତହୁଁ କୌସ୍ତୁଭ ଗ୍ରହ ମଣ୍ଡଳ
मिलिला। जय विजय मंडल पद्म मंडल रे उदय मेरु मंडले पशिला भय रे। तहु पुणी पक्ष डेरी आसी मध्यपुरे पशिगला पुर नगर देश मानंकरे। गोपपुर मधुपुर अयोध्या नगरी बसंत खेचरपुर नीलेद्री जेपुरी। शाखापुर राखापुर माल्यवंतपुर निषादपुर रे जाई पशे पक्षीवर। एमानंके पशि पुणी न पारी संभाली ए नगर मानंकु जान गला बेग चली। सार नगर जाज नगर बृंदा नगर आदि उजाणी विजया नगर ओड्र नगर खेदी। विष्णु नगर केवे काल जे गौरी नगर पुणी फेरी जाए कुश नगरे भोजवीर। ए नगर मानंके पशि न पारन्ते लुचि देश मानंकु पुणी से पलाइले घुंची। मल्हार गोमत मत्स्य देशे मोर हट काशी कौशिक देश केदार कर्णाटक। भैरव मैजाण देश महेंद्र माधवी चित्र चित्रांगना देश पुरेन्द्र परवी। सर्वरी सुजान देशे सौराष्ट्र वादर अंजन खंजन जाई मिलिला भुंजर। काहीं रही न पारिला ईश्वरंक डरे आतंक होइण पक्षी विष्णु कुसुमरे। आहे दया निधि मोते उद्धारिबा एथु देख ए शंकर मोर हेला काल शत्रु। पृथ्वी बुलिली केही न पारिले रखी तुम्भे न रखिले निश्चय मला सुख पक्षी। जीवन ज्ञान जानिले अज्रावर देही तुम्भ न चिन्हिला प्राणी मृत्यु अछि काहीं। शरण पंजर नाथ अटु अंतर्जामी भृत्यर भ्रांति नाशन भक्त जन स्वामी। निर्गुण पुरुष तु ही नित्य देहवंत जावत जीव रूपित स्वरूप अनंत। एकाक्षर ब्रह्म तो ही शब्दे जीणा जाऊ जीव परम होइण प्राणी हृदय थाऊ। ठोल शून्य मध्य तू सदा काले बसु साकार से चढ़ीण हकार को आसु। हकारे विहार करु ठूल को न छाड़ी चरणे को चालू आउ पक्षी प्राय उड़ी। जीव परम होइण सर्वहृदय देखे दू मूर्ख को दृश्य ज्ञानी अग्रतरे मिलू। एकाक्षर ब्रह्म सूत्र जान से एक कोटि ग्रंथ पढ़ी तोते न जानती लोक। जाणी मुनि माने जेउ काल चक्र छेदी से चक्र घेनिण मोते मृत्युंजय खेदी। सर्वे बोलन्ति त्रैलोक्य चिंतामणि तोते तेणु शरण पशिली तोर पाद गते। शिव भयरु धर आहे भावग्राही तुम्भ बिना मोते आउ साहा केही नाही। जलस्थल अनल जे सोम दिवाकर सकल व्यापक तुम्भे अट दामोदर। तुम्भे का ब्रह्मा विष्णु तुम्भे पंचानन 56 कोटि जीवों को संचिल आपण।
ଯାହାକୁ ଯେପରି ରଖ ଏ ପୃଥିରେ ଆଣି ସେତେଳେ ଆଣ୍ଟ ଦେଖାଇ ମରୁଥାଇ ଜାଣି ପ୍ରକୃତି ଭେଦେ ଗୋଡ଼ାଇ ମାରୁଛି ଯେ ହର ଏ ବିପଦ ମୋତେ ପ୍ରଭୁ ବେଳେ ରକ୍ଷା କର ଏମନ୍ତ ବ୍ୟାକୁଳ ହୋଇ ସୁମରନ୍ତେ ହରି ତତ୍କ୍ଷଣେ ପୀତ ବାସ ତହିଁ ବିଜେ କରି ଅନ୍ତର୍ଯାମୀ ପୁରୁଷ ସେ ଜାଣେ ସର୍ବଗୀର ଶୋକ ପକ୍ଷୀର ସେ ଦୁଃଖ ଫେଡ଼ିଲେ ଅନ୍ତର ଶ୍ରୀପଦ୍ମ କରେ ଆଉଁସି ଦେଲେ ପୀତ ବାସ ହରିତ ବର୍ଣ୍ଣ ଦିଶିଲା କ୍ଷୟ ଗଲା କ୍ଲେଶ ପୀତବସନ ଶ୍ରୀହରି ଅଙ୍ଗେ ଯେଣୁ ସହେ ତାହାର ତେଜେ ଦିଶିଲା ପକ୍ଷୀ ପିତାମହେ ପଦ୍ମକର ଭାଗନ୍ତେଣ ରକ୍ତ ବର୍ଣ୍ଣ ଦିଶି ଥଣ୍ଟ ଡେଣା କଣ୍ଠେ ରଙ୍ଗ ରହିଲା ବିକାଶୀ ଏତେକ ଲକ୍ଷଣ ତାକୁ ଦେଇ ଭଗବାନ ବୋଇଲେ ବ୍ୟାସଙ୍କ ବୀର୍ଯ୍ୟ ହୋଇ ଭୋଜନମ ଶୋକଦେବ ତୋର ନାମ ହେଉ ପକ୍ଷୀବର ବଳେ କି କରିପାରିବ ଆଉ ତୋତେ ହର ତୋର ବହୁତ ବଖାଣ ହେବ ମୋର ଯଶ ମୋହର ନାମ ଜଗତେ କରିବ ପ୍ରକାଶ ସକଳ ଜନେ ଶୁଣିତା ହୋଇବେ ପବିତ୍ର କହିବୁ ଋଷିଙ୍କ ମଧ୍ୟେ ବସି ବେଦ ଶାସ୍ତ୍ର ଏମନ୍ତ ବର ଦେଇଣ ଯାନ୍ତେ କଞ୍ଜ ଆଖି ପୁଣି ପାଦ ପଦ୍ମେ ପଡ଼ି ପଚାରଇ ପକ୍ଷୀ आहे शंख पाणी मोते देल जेउ चिन्ह मुहिले उठी जन्मिले बहिबी से वर्ण श्रीहरि बोइले मने न भाळ किछि आज तो वंशे जन्मिबे जेते सुख पक्षी सकल एहि स्वरूपे जन्म लभिबे प्रात उठी राम कृष्ण नाम को गाइबे संसार तरिबे नाम शुणी नर नारी जे तुम्हको मारी बसे मोहर बैरी तू एबे व्यासंक बीर्जे हुओ जा जनम एते कहिण दृश्य हेले पूर्ण ब्रह्म एसन समय से ही शंकर दैत्य ब्रह्मांड बोली बोली से हेले अशकत पक्षी की धरी न नारी आतंक से होई ब्रह्म ज्ञान नेला बोली अछंती गोड़ाई भोलालिंग प्रभु सीना भोलानाथ स्वामी जे कथारे मन थाई तही थांती भ्रमी पक्षी की मारिबे बोली विचारंती हृदय गोड़ाई अछंती तेणु ता पछरे क्रोधे जहु पक्षी बर नेत्रे होइला गोचर ईश्वर डाकंती केणे जीवु ज्ञान तर पूर्व रूप को तेजिण हेलु अन्य मूर्ति एहि रूप धइले कि जीवु प्राणे वर्ती धइलु तो पचा वर्ण छाड़ी कला वर्ण वर्ण शंकर होइले रहिबो कि प्राण पक्षी जंतु सीना तोर बुद्धि मात्र केते ज्ञान लगी भविष्य तू देखाउछु मोते आज तोते जोग्नि मुखे काटी देवी पक्षी ब्रह्मा विष्णु इंद्र हेले न पारिबे रखी एते बोली धाई जानते शिव तड़ बड़ पक्षी लांज बाजी गला आसी मुंडे गोड़ पक्षी की धइला प्राय बुझंती ईश्वर विष्णुर बल रे माया करे पक्षी बर
क्षणके दृश्य होई क्षणके अदृश्य क्षणके हृदय बसे क्षणके आकाश क्षणके से लुचाई देला क्षणे आगे बसी धरु धरु पकाए से कर मध्य खसी पुणी लेउटी क्षणके बसे हरसिरे ताहा देखी चमत्कार हेले उमा बोरे विचारिले हाकु मन पारिले धरी पृथ्वी जाक बुलिली प्रदक्षिण करी आउ कि रूपे हाकु करिली निधन छाड़ देले व्यर्थ हेब मोर ब्रह्म ज्ञान बन जंतुरे मिलिए कहिबे केवल गुप्त ज्ञान को मोर जानिबे सकल एमंत पांचिण हर प्रकोपित होई बोइले मु विश्वरूप आज धरी बई ब्रह्मांड जाक घोटिण बढ़ाई बिकाया तहें देखिले मारिबी पक्षी जंतु सुआ देख ए चंडाल जंतु बसिला मो माथे एही क्षणी पलाइब हस्त बढ़ावन्ते दंडे पक्षी मुंडरे बसी थाउ मोर एते पांचिण ब्रह्मांड घोटिले ईश्वर लक्षे गुण ओसार जे कले बर कले बेनी लक्ष जुण जाए आकाश बढ़िले महाविश्व मूर्ति रूप विकासिले रुद्र गिरि गहर सहित पूरिले समुद्र नद नदी सर्वजंतु सरोवरे व्यापी ईश्वरंक पाद तले रही गले चापी इंद्र अग्नि जम आउ वरुण नैरत वायु कुबेर ईशान आकाश अनंत एही रूपे 10 दिग व्यापी सदानंदे 14 कोटि जे रुद्र प्रकाशिले हृदय महाउग्रवदन जे विकटाल दंष्ट कटे तटे विराजई भुजंग लेंगुट कंठ देश वक्ष स्थले अहिराज गर्जे नवलक्ष डम्बरु जे अंतरिक्षे बाजे अस्ति रुद्राक्षर माला विभूति भूषण जोजने जोजने लंब नासा चक्षु कर्ण झम झम दम दम हुकु गिर धोइले कविश्व मूर्ति वेद दिगंबर रटमट करन्ति से दंत पंक्ति भिड़ी डाकन्ति आज काहीं रे जीवु पक्षी उड़ी कोराल चक्र पराए बुलु बुलु पुण एबे विधि घटाइला तो मरण सुमर रे पक्षी छार तोर माता पिता सुमर रे पक्षी एबे तो इष्ट देवता सुमर रे पक्षी चोर ज्ञाति बंधु वर्ग के पारिले रक्षा करू आसी तोर अंग एते बोली सदानंद कंपाइले देह ताहा देखी सुक पक्षी हसे टह टह विचारिले देख एड़े पुरुष कपाली माया रे बुलई मते मारिब ए बोली मुहि तो जानिली ब्रह्मा विष्णु महेश्वर एकात्मा अटंती पुणी त्रिगुणे विहार जेहु ब्रह्मा से ही विष्णु से ही शूल पाणी आनी छिए ज्ञान केउ बाप घरु पुणी मोर ज्ञान नेला बोली बढ़ाई काया एहाठारे आज मुहि करिबि जे माया नारायण को चिंती भी देवे वृक्ष पेशी
हरको पुतरी मु सेही कृपे बसी एते कपांचे विष्णु को सुमरिला चिते तक्षणे वृक्षे को आसी जन्मिला अग्रते श्री विष्णु को सुमरंते वृक्ष हेला ठूल वैकुंठपुर को पेशी देले आदि मूल साक्षात ब्रह्मरु हेला जेणु पक्षी जात तेणु से वृक्ष को विष्णु पेशिले जगत पृथ्वी आसीता नाम हेला कल्पवट महाप्रलय विष्णुर भेड़ई संकट आमह माया अटे सेही कल्प वृक्ष व्यापी अछि प्रकृतिक घेनी रौद्र लोक चारि वेद से वृक्षर अटे चारि डाल द्वादश पत्र घेनिण विकास मूल 12 मात्रा जप यंत्र 50 अक्षर एमाने अटंती सेही वृक्षर शरीर गौर श्यामल कला जेते नाना वर्ण सतर जतम तहु त्रिगुण उत्पन्न धर्म अर्थ काम मोक्ष चतुर्वर्ग आदि बांछा प्रसिद्धि कुसुम बासे मन खेदी बाल वृक्ष जुबा वृक्ष सबु काले एक मने करे आकाश को बढ़े तार शिख निकल्पने हुए मान बढ़े कल्पने रे हेमंत वृक्ष को पेशी देले चक्र धरे चौदिगे चाहूथिला शिव शिरे बसी पक्षीर आगरे वृक्ष प्रवेशिलासी आशा भरसा न पाई भाळुथिला मने वृक्ष देखि श्रद्धारे जे उड़िला गगने कर भौरी देण आड़ चिरा मारी वृक्षर शिखे बसिला विष्णु को सुमरी निश्चिंते बसी कही ईश्वर को चाहे ब्रह्म ज्ञान तोर एबे नेलु कि गोसाई मोहर ज्ञान देली जे करिथिलु आस मुठा करी धरी निय बाटे नहु नास चोर खंट देखी काले नेबे बळे पीटी पेड़ी भितरे लुचाई रख हे धुर्जटी एही हिंसा बुद्ध तोर देखी आदि मात विष्णु को आत्मा करिण संचिले जगत ब्रह्म होइण बसिले विष्णु सर्वहृदय सेही बोलांती परम जीव आत्मा पदे तो देहे मो देहे सेही आत्मा अछि लागी एहा न चिन्हिण बोलु मुहि एका जोगी नहिले तू रही बोलु दैवी माया रे आनंदे विहार कलु जननी संगरे लोके भुलाइबा पाई अस्थिमाळ बहु वृषभ गोटिए चढ़ी दांडे बुलु थाऊ सते आंबे ज्ञानी बोली जोटा जाए बांधी भस्म बଳି होई करी कना खंडे पिंधी तुम्बा गोटाए बजाऊ डम्बरू धरिण मशाणी भुइया भरी बोलु तू राजन एका भारी जागोटा को न पारु तू पोषी भूत पिशाच घेनिण मारु हनेसी एड़े भली पुरुष तू अटु होई सोर महादेव माड़ुआ जे बोलु थांती नर एमंत लोग तो काहू हेबु विष्णु रूपी द्विगुण कोप ईश्वर अंगे गला व्यापी बोइले तू शुण आरे नष्टहीन जीव
ନର ଦେହ ହେଲେ ସିନା ଜାଣନ୍ତୁ ମୋ ଭାବ, ପକ୍ଷୀ ଜନ୍ତୁଟାଏ ସିନା କେତେ ତୋର ବୁଦ୍ଧି, ତୁ କିସ ଜାଣିବୁ ଭଲ ମନ୍ଦ ଆମ୍ଭ ସିଦ୍ଧି। ଏତେକ କଥା ଆମ୍ଭର ଥିଲା ଗୋପ୍ୟ ହୋଇ, ଏକା ତୁ ଜାଣୁ ବ୍ରହ୍ମାଣ୍ଡେ ନ ଜାଣନ୍ତି କେହି। ଏଡ଼େ କଥା ବାହୁଲାଇ କହିଲୁଣି ଯେବେ, ମହାଦେବ ପଦ ମୋର ଭାସିଗଲା ଏବେ। ମୁଖ ତୋର ମୁଦି ରଖ ବୁଦ୍ଧି ଜୀବ ଖସି, ଆଝୁ ତ ଜାଡ଼ି ହୋଇ ରହିଲି ମୁଁ ବସି। ତୋତେ ଏକା ସାକ୍ଷୀ କରି ସଭାକୁ ଡାକିଲେ, ବାୟସ ପ୍ରାୟ ତର୍କ ତୁ କରିବୁ ପୁଛିଲେ। କୂଳମୂଳ ଦୁଇ କଥା ନାହିଁ ତୋର ତେଣୁ, ସାଧୁ ଲୋକଙ୍କୁ ତୁ ନିନ୍ଦା କରୁଅଛୁ ଯେଣୁ।